ນາຍົກອະນຸທິນເຢືອນລາວ ເຂົ້າຄາລະວະທ່ານ ທອງລຸນ ສີສຸລິດ ປະທານປະເທດລາວ ທີ່ຫໍຄຳ ນະຄອນຫຼວງວຽງຈັນ. 16 ຕຸລາຄົມ 2568 ຄັບ ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີຂອງໄທ ເດີນທາງໄປເຢືອນ ສປປ ລາວ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກຄືເກົ່າເດີ. ມາມື້ນີ້ກໍມາພ້ອມກັນໃນຫ້ອງເກັບຂອງຄືເກົ່າເນາະພີ່ນ້ອງເນາະ. ຄືເພິ່ງຈະພາກັນກິນເຂົ້າກິນນ້ຳແລ້ວເນາະພີ່ນ້ອງເນາະ ແລ້ວຕອນນີ້ຄົນນ້ອຍກໍນອນໄປເປັນທີ່ລຽບຮ້ອຍແລ້ວ. ບໍ່ຮູ້ເປັນຫຍັງມື້ນີ້ນ້ອງນອນໄວເນາະພີ່ນ້ອງເນາະ. ໜ້າຈະເຫດຜົນກໍຄືມື້ນີ້ນ້ອງນອນກາງເວັນແຄ່ເທື່ອດຽວເນາະພີ່ນ້ອງເນາະ. ປົກກະຕິນະນ້ອງຈະນອນສອງເທື່ອເນາະພີ່ນ້ອງເນາະ. ມື້ນີ້ນ້ອງກໍເລີຍນອນໄວ ເນື່ອງຈາກວ່ານ້ອງນອນເທື່ອດຽວເນາະພີ່ນ້ອງເນາະ. ສາວຕຸກກໍເລີຍໄດ້ໂອກາດມາຖ່າຍຄລິບເນາະພີ່ນ້ອງເນາະ. ມາມື້ນີ້ສາວຕຸກກໍຈະມາເວົ້າເຖິງຄວາມສຳພັນລະຫວ່າງໄທລາວພີ່ນ້ອງເຮົາເນາະພີ່ນ້ອງເນາະ. ເຊິ່ງສາວຕຸກເອງກໍໄດ້ເລື່ອນຕິກຕອກເນາະພີ່ນ້ອງເນາະ ແລ້ວໄປເຫັນຄລິບຄລິບໜຶ່ງມີການຕ້ອນຮັບເນາະພີ່ນ້ອງ. ທີແລກສາວຕຸກກໍບໍ່ຮູ້ວ່າເປັນການຕ້ອນຮັບໃຜ ຫຼື ຈັດງານຫຍັງເນາະພີ່ນ້ອງເນາະ. ແຕ່ສາວຕຸກມາສະດຸດຢ່າງໜຶ່ງ ນັ້ນກໍຄືທຸງຊາດເນາະພີ່ນ້ອງ. ສາວຕຸກເຫັນທຸງຊາດໄທ ແລ້ວກໍທຸງຊາດລາວຕັ້ງລຽນກັນເນາະພີ່ນ້ອງເນາະ. ສາວຕຸກກໍເລີຍຢຸດເບິ່ງເນາະພີ່ນ້ອງເນາະ ເຖິງຈະຮູ້ ພໍຢຸດເບິ່ງແລ້ວ ສາວຕຸກກໍເລີຍຮູ້ວ່າເປັນການຕ້ອນຮັບນາຍົກລັດຖະມົນຕີແຫ່ງປະເທດໄທເນາະພີ່ນ້ອງເນາະ. ເຊິ່ງເພິ່ນເອງມາຢ້ຽມເຢືອນທາງນາຍົກລັດຖະມົນຕີຂອງຝັ່ງລາວເນາະພີ່ນ້ອງເນາະ. ເຊິ່ງສາວຕຸກເຫັນຄລິບແລ້ວ ສາວຕຸກດີໃຈ ແລ້ວກໍພາກພູມໃຈເນາະພີ່ນ້ອງເນາະ. ດີໃຈ ແລ້ວກໍມີຄວາມສຸກ ໃນຖານະປະຊາຊົນລາວຄົນໜຶ່ງທີ່ສາວຕຸກນະເຄີຍໄປທຳມາຫາກິນຢູ່ທີ່ປະເທດໄທເນາະພີ່ນ້ອງເນາະ. ເຄີຍໄດ້ໄປເພິ່ງພາອາໄສປະເທດໄທເປັນເວລາ 10 ປີ ຈົນສາວຕຸກນະມີຄວາມຜູກພັນ ແລ້ວກໍມີຄວາມຮັກປະເທດໄທເນາະພີ່ນ້ອງເນາະ. ເຊິ່ງສາວຕຸກເຊື່ອໄດ້ເລີຍວ່າຄົນລາວຫຼາຍໆຄົນກໍຈະຄິດຄືກັນກັບສາວຕຸກເນາະພີ່ນ້ອງເນາະ. ເຊິ່ງສາວຕຸກເອງນະຮູ້ສຶກໄດ້ເລີຍວ່າທາງປະເທດໄທນະ ຄືບ້ານຫຼັງທີສອງຂອງສາວຕຸກເນາະພີ່ນ້ອງເນາະ. ສາວຕຸກຮັກເທົ່າກັນເນາະ ລະຫວ່າງປະເທດລາວ ແລ້ວກະປະເທດໄທເນາະພີ່ນ້ອງເນາະ. ສາວຕຸກຮັກສ່ຳກັນເລີຍເນາະພີ່ນ້ອງເນາະ. ແລ້ວມາບັດນີ້ພໍມາເຫັນຄລິບທີ່ທາງນາຍົກລະຫວ່າງສອງປະເທດນະ ມາຮ່ວມມືກັນ ມາຈັບມືກັນເນາະພີ່ນ້ອງເນາະ ມາຢ້ຽມເຢືອນກັນ ສາວຕຸກແຮ່ງດີໃຈ ແລ້ວກະມີຄວາມສຸກເນາະພີ່ນ້ອງເນາະ. ເຊິ່ງການມາຢ້ຽມເຢືອນກັນໃນຄັ້ງນີ້ ນັ້ນກໍຄືເປັນການກະຊັບຄວາມສຳພັນຄົບຮອບ 75 ປີ ພີ່ນ້ອງໄທລາວເນາະພີ່ນ້ອງເນາະ. ເຊິ່ງສາວຕຸກເຫັນຄລິບແລ້ວ ສາວຕຸກດີໃຈ ແລ້ວກະຍິນດີຕ້ອນຮັບທາງນາຍົກລັດຖະມົນຕີໄທທີ່ໄດ້ມາຢ້ຽມເຢືອນປະເທດລາວໃນຄັ້ງນີ້ເນາະພີ່ນ້ອງເນາະ. ເຊິ່ງງານນະໄດ້ຈັດຂຶ້ນວັນທີ 16 ເນາະພີ່ນ້ອງເນາະ, ແຕ່ວ່າສາວຕຸກນະຕ້ອງຂໍອະນຸຍາດທີ່ມາອັດໃນມື້ນີ້ເນາະພີ່ນ້ອງເນາະ, ເພາະວ່າສາວຕຸກເອງກະບໍ່ຄ່ອຍມີເວລາເນາະພີ່ນ້ອງເນາະ, ເນື່ອງຈາກວ່າຍາກຄົນນ້ອຍແດ່ ແລ້ວກະຊ່ວງນີ້ກະໄດ້ອອກໄປເບິ່ງເຂົ້າເບິ່ງນ້ຳແດ່ເນາະພີ່ນ້ອງເນາະ. ສາວຕຸກກໍເລີຍມາຂໍອັດໃນມື້ນີ້ເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາໄປຊົມຄລິບທີ່ແສນອົບອຸ່ນນີ້ໄປນຳກັນເລີຍເນາະພີ່ນ້ອງເນາະ. ນາຍົກອະນຸທິນເຢືອນລາວ ເຂົ້າຄາລະວະທ່ານ ທອງລຸນ ສີສຸລິດ ປະທານປະເທດລາວ ທີ່ຫໍຄຳ ນະຄອນຫຼວງວຽງຈັນ. 16 ຕຸລາຄົມ 2568 ຄັບ ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີຂອງໄທ ເດີນທາງໄປເຢືອນ ສປປ ລາວ ເພື່ອເຂົ້າຄາລະວະຢ່າງເປັນທາງການຕໍ່ປະທານປະເທດ ທອງລຸນ ສີສຸລິດ ຖືເປັນອີກກ້າວສຳຄັນນະຄັບ ໃນການກະຊັບຄວາມສຳພັນລະຫວ່າງໄທກັບລາວ ທີ່ດຳເນີນມາຍາວນານກວ່າ 75 ປີ. ການເຢືອນຄັ້ງນີ້ນອກຈາກຈະເປັນການສະແດງມິດຕະພາບອັນແໜ້ນແຟ້ນຂອງທັງສອງປະເທດແລ້ວນະຄັບ ກໍຍັງມີການພູດຄຸຍເຖິງແນວທາງໃນຄວາມຮ່ວມມືດ້ານເສດຖະກິດ, ການທ່ອງທ່ຽວ ແລະ ການຄົມມະນາຄົມ ທີ່ຈະຊ່ວຍໃຫ້ການເດີນທາງລະຫວ່າງໄທກັບລາວນັ້ນສະດວກມາກຍິ່ງຂຶ້ນໃນອະນາຄົດອີກດ້ວຍຄັບ. ນຈັ່ງໃດພີ່ນ້ອງ ພໍໄດ້ເຫັນຄລິບໄປນຳກັນແລ້ວເນາະພີ່ນ້ອງເນາະ. ສາວຕຸກເຫັນແລ້ວ ສາວຕຸກຮູ້ສຶກອົບອຸ່ນ ແລ້ວກະດີໃຈ ແລ້ວກະຍິນດີຕ້ອນຮັບທາງນາຍົກໄທທີ່ມາຢ້ຽມເຢືອນຝັ່ງລາວເນາະພີ່ນ້ອງເນາະ. ເປັນພາບບັນຍາກາດທີ່ໜ້າອົບອຸ່ນ ແລ້ວກະໜ້າຍິນດີຢ່າງຍິ່ງເລີຍເນາະພີ່ນ້ອງເນາະ. ເຊິ່ງການມາຢ້ຽມເຢືອນຄັ້ງນີ້ກະເປັນການດີລະຫວ່າງທັງສອງປະເທດເນາະພີ່ນ້ອງເນາະ ເພາະວ່າເພິ່ນກະໄດ້ມາໂອ້ລົມກັນທາງເສດຖະກິດ, ທາງຄົມມະນາຄົມ ຫຼື ທາງ ຄືທຸກຢ່າງທີ່ເພິ່ນໄດ້ຮ່ວມກັນເຮັດ ຮ່ວມກັນທຳເນາະພີ່ນ້ອງເນາະ. ເປັນການຈັບມືກັນ ຮ່ວມມືຮ່ວມໃຈກັນຢ່າງດີເລີຍເນາະພີ່ນ້ອງເນາະ. ພໍໄດ້ແບບວ່າເຫັນຄລິບແລ້ວ ສາວຕຸກດີໃຈ ແລ້ວກະຍິນດີຕ້ອນຮັບເນາະພີ່ນ້ອງເນາະ. ເຊິ່ງສາວຕຸກເຊື່ອໄດ້ເລີຍວ່າຄົນລາວຫຼາຍໆຄົນກະຈະຍິນດີຕ້ອນຮັບຄືກັນກັບສາວຕຸກເນາະພີ່ນ້ອງເນາະ. ເຊິ່ງພໍເພິ່ນໄດ້ເວົ້າໄດ້ຈາ ເຈລະຈາກັນລຽບຮ້ອຍແລ້ວ ແລ້ວກະມີການຟ້ອນລຳວົງເນາະພີ່ນ້ອງເນາະ. ເຊິ່ງການຟ້ອນລຳວົງຄັ້ງນີ້ກະເປັນພາບບັນຍາກາດທີ່ອົບອຸ່ນ ແລ້ວກະມີຄວາມສຸກເນາະພີ່ນ້ອງເນາະ. ແລ້ວທາງຝັ່ງໄທກະແບບວ່າ ທາງນາຍົກຝັ່ງໄທເພິ່ນກະແບບວ່າ ຟ້ອນລຳວົງນີ້ກະເກັ່ງໆເນາະພີ່ນ້ອງເນາະ ສົມທີ່ເພິ່ນເອີ້ນວ່າ ໄທລາວພີ່ນ້ອງດຽວກັນເນາະພີ່ນ້ອງເນາະ. ເຊິ່ງມີອີ່ຫຍັງທີ່ຄ້າຍໆຄືກັນຫຼາຍໆຢ່າງເນາະພີ່ນ້ອງເນາະ ໄຫນຈະເປັນວັດທະນະທຳອັນດຽວກັນ ກິນຢູ່ ອາຫານການກິນກະຄ້າຍຄືກັນເນາະພີ່ນ້ອງເນາະ. ການເວົ້າພາສາກະພາສາອັນດຽວກັນ ບໍ່ຕ້ອງໃຊ້ລ່າມແປເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ເປັນຄວາມສຳພັນທີ່ດີ ເປັນຄວາມສຳພັນທີ່ແໜ້ນແຟ້ນເນາະພີ່ນ້ອງເນາະ. ເຊິ່ງສາວຕຸກນະຢາກໃຫ້ ຂໍໃຫ້ມິດຕະພາບນີ້ນະ ຢູ່ໄປດົນໆ ຢູ່ໄປນານໆເນາະພີ່ນ້ອງເນາະ. ສາວຕຸກເຫັນແລ້ວ ສາວຕຸກມີຄວາມສຸກ ແລ້ວກະດີໃຈເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.